ตั๊บไปจ้ะอ๋อตั๊บไปจ้ะตั๊บไปจ้ะมาเลยเฮ้ยจะกาตั๊บไปไหนจ้ะมาตั๊บไปจ้ะยันนี่อยากสู้เหรอแต่เดี๋ยวเราใหม่เลยเราตั๊บไปจ้ะมาใหญ่ไหมเนี่ยไม่รู้พี่เนี่ยเลยมาพูดเราใหญ่มาลุยไฟกันเนี่ยไม่รู้เรื่องมันเอ๊ะพี่สิอากงฟ้าวันนี้เดี๋ยวมาละเฮ้ยตะโกนส่งมาแล้วเนี่ยแต่เนี่ยแน่นี่ปีนี่มาละหัวนี่เนี่ยบ้ากาวไม่ต้องมีเส้นสายจีบมาละไม่ต้องเนี่ยอากูจ้าเนี่ยไม่มาเดียวเหรอ
ခိုးဆိုရင်လည်းလေနင်တို့ပြောရနေထွက်ပြေးလောက်ပြီဟာဘာမှပြောမနေကြပါနဲ့တော့ဟာအိတ်ကြမယ်အေးဟာအဲ့အကောင်းဆုံးပဲအိတ်ကြမယ်ဟာအားလုံးအေးပြီနော်ဟဲ့ဟာရှုပ်ပြီးပဲရှူရှူပန်းလိမ်မာပါတယ်အဲ့လိုကြီးမလုပ်နဲ့နော်ဘာနဲ့တူတူအောက်သွားမလဲကြာရဲ့ဟဲ့လူဒီမှာဆက်ပြီးနေချင်နေမနေချင်လဲငါကတော့မနှက်ဖြတ်ပြန်ပြီမနေနိုင်ဘူးပန်းပန်းဟဲ့ဟဲ့ပန်းဒီနေ့လာဘာဖြစ်လာလဲငါလည်းမသိတော့ဘူးဘာဖြစ်လို့လဲပန်းလေးမနှက်ဖြတ်ပြန်တော့မယ်လုံနေလို့ဟာချစ်ပန်းလဲကြောက်သွားရင်နေတူတယ်ဟဲ့ဟိုကကြာသွားလို့နင်ပါချခံနေရငါဒီတိုင်းစားရပါဟာမပန်လဲတော်တော်စိတ်ရှုပ်နေရနေတူရယ်နော်ငါတို့အားလုံးကလာတော့ကလည်းတူတူလာကြတာဆိုတော့ပြင်လဲတူတူပဲပြင်ကြမယ်လေနေမယ်ဆိုလို့ရှိရင်လဲတူတူနေကြတာပို့ပြီးတော့အဆင်ပြေမယ်ထင်တယ်စိတ်တွေလည်းမချမ်းသာရောပါလို့ဟဲ့ပန်တကယ်မနေချင်ဘူးဆိုမှရောလဲမတော့အားလုံးတူမနေပြင်ကြတာပေါ့แกถ้าซุเลยมนัสผ่านเปลี่ยนจ้าတော့มั้ยဆိုတော့ဒီညတော့ပျော်ပျော်ရွှင်ရွှင်လေးနေလိုက်ကြမယ်လीเนาะစိတ်ညစ်ရာတွေကိုခဏလောက်မေးထားလိုက်ကြမယ်มนัสผ่านအိမ်ပြန်ရအောင်တော့ခင်တို့အားလုံးအေးအေးဆေးဆေးပြန်ဖြစ်သွားကြမှာပါဟုတ်ပြီခင်ဗျာမဆိုးနဲ့กว่าမဟုတ်ဘူးမဟုတ်ဘူးဟုတ်တို့ကြိုးရှင်ကြီးစစ်စစ်ပဲချိန်လဲဆိုတာလေတတိယတည်ရမလားလာပါဟဲ့နင်လည်းအိတ်တည်ရမဟုတ်လားဟိုတွိုင်းလက်ခဏသွားလိုက်ခဲ့ပါနော်ဟာမချူဆင်းမရနေရန်အိုင်ုံတော့တယ်တည်လားလာလာလာတော့မယ်အေးအေးနေကြည့်လားအော်ဝင်နေတယ်အော်